ၼႆႉ ဝၼ်းထီႉ 27 ၶႃႈ။ ဝၼ်းၼႆႉ ဝၼ်းထီႉ 27 2 လိူၼ် 2023။ ဢဝ်ယၢမ်း 9 မူင်းၶိုင်ႈ ၶမ်ႈမိူဝ်း လႄႈ မၼ်းၵႆႇ ၶဝ်ႈၵတ်းၶႃႈၼႃႇ ၵေႃႈလၢတ်ႈဝႃႈ မၼ်းလူၵ်ႈၵိၼ်ဢႃႇႁၢၼ်။ မိူဝ်ႈလဵၵ်ႉတူၺ်းတႄႉ မိူဝ်ႈလဵၵ်ႉၼႆႉတႄႉ တူၺ်းဢမ်ႇၼမ်ၼႃႇ၊ မိူဝ်ႈလဵၵ်ႉၵေႃႈ တူၺ်းဝႆႉၵေႃႈၼမ်ၵႃႈ၊ ပေႃးပွႆႇမူတ်းတဵမ်တင်းမူတ်းဢႃႈၼႆတႄႉ ဢဝ်ၼမ်ၼႃႇဝႃႈ။ တင်းမူတ်းၼႆႉ တေမီး 39,600 တူဝ်ၶႃႈၼႃႇ။ မိူဝ်ႈတိုၵ်ႉတူဝ်လဵၵ်ႉလႄႈ ဢမ်ႇပေႃးၼမ်ၶႃႈ။ ဢၢႆႈတၢင်းၼိူဝ် လိူမ်ႈၼွၼ်းဢႃႈ။ ၵတ်းဢႃႈလႄႈ ၶူၼ်ပႆႇဢွၵ်ႇမူတ်းၼႃႇ။ ၶူၼ်ဢွၵ်ႇမူတ်းဢႃႈၼႆ တေၶၢဝ် ၶူၼ်လိူင်ၼႆႉ တေႁၢႆပႅတ်ႈမူတ်း။ မႃးလူင်းၶလိပ်ႉယၢဝ်း ၼိုင်ႈဝၼ်း 2-3 ဝၼ်းၼေႃႈ။ ၼႆႉမီးၵူၼ်းတူၺ်းၵေႃႈ လူင်းဝႆႉ လူင်းဝႆႉ။ မၼ်းတေႁဝ်းၵဵပ်းၶေႃႈမုၼ်းၼႃႇ ၼႆၼႃႇ။ ၸိူင်ႉ CRPH ၵေႃႈ PCT ၼႃႇ ၵေႃႈမႃးတူၺ်း။ ၼႆႉ တၢင်းၼႂ်း မီးၵိၼ်ဢႃႇႁၢၼ်။ မႃးၸိူင်ႉၵဝ်ႇၵေႃႈ ၼႆႉၶႃႈ။